ກາບສະບາຍດີ ສະຫວັດດີຄັບ ພໍ່ແມ່ພີ່ນ້ອງທຸກຄົນເນາະ. ມື້ນີ້ເຮົາມີເຄັດລັບດີໆມາບອກ ມາແນະນຳກັນເນາະພີ່ນ້ອງ ວ່າວິທີການຢູ່ນຳກັນແບບພີ່ນ້ອງຢູ່ນຳກັນເຮັດໃດຄືຖືກກັນ ຄືຢູ່ນຳກັນແບບໝູ່ແບບພວກເນາະ. ເຮົາເຫັນຫຼາຍໆຄູ່ກໍບາງທີກໍອາດຈະຢູ່ນຳກັນແບບພີ່ນ້ອງຢູ່ນຳກັນກໍມີລະຫອງລະແຫງກັນເນາະ ເປັນເລື່ອງປົກກະຕິ ບໍ່ຖືກກັນນະ ແຕ່ວ່າອັນນີ້ກໍ ຄົນທີ່ ດຽວຟັງກ່ອນເອົາແຫຼະ ກໍເພາະວ່າມັນມີຫຼັກການງ່າຍໆ ພີ່ນ້ອງ. ບໍ່ວ່າເຮົາຢູ່ນຳກັນກັບໃຜກໍຕາມ ກໍຄືການໃຫ້ກຽດກັນ ການແບບຕ່າງຄົນຕ່າງໃຫ້ ປະມານວ່າ ຢ່າເພິ່ງ ຢ່າເພິ່ງນັ້ນນະ ກໍຄືຕ່າງຄົນຕ່າງແບບມັນມີຄ້າຍໆວ່າ ໃຫ້ກຽດເຊິ່ງກັນແລະກັນ ເວລາເຮັດຫຍັງກໍຄືຊ່ວຍເຫຼືອກັນນະ ແບ່ງເບົາພາລະນະ ຢ່າພາວເວົ້າແລ້ວກ່ອນ ເອົາເລີຍ. ກໍຄືແບບວ່າເໝືອນກັບຢູ່ໃນຫ້ອງກໍຢູ່ນຳກັນ ກໍຄືແບບບໍ່ຕ້ອງແບບວ່າມາໜິ່ງກັນ ແບບຄົນນັ້ນທຳ ຄົນນີ້ທຳ ຄືໃຜມີໂອກາດລ້າງຖ້ວຍລ້າງຊາມນີ້ ກໍຄື ໂອ້ຍ ຟັງໜ່ອຍກວ່າ ເວົ້າສວນຢູ່ປານເດັກນ້ອຍ ພັດປີສັງອີກ ຕີແຕ່ກູແຕ່ລະມື້.